ແລະໃນຕອນນີ້ກັບເຂົ້າມາສູ່ໃນໄລຍະທີສາມຂອງທາງລາຍການເນາະ ແລະໃນຕອນນີ້ຕ້ອງຂໍບອກເລີຍວ່າເຮົາມີແຂກຮັບເຊີນສຸດຫຼໍ່ພິເສດທັງສອງທ່ານເນາະ ເອົາໃຈສຸພິງຄົນດຽວໃນມື້ນີ້ນະເນາະ. ໃນຕອນນີ້ຢູ່ກັບເພິ່ນກັນແລ້ວເນາະ. ສະບາຍດີ. ສະບາຍດີ ສະບາຍດີ ສະບາຍດີ. ດຽວກ່ອນອື່ນໃຫ້ແຂກທັງສອງຄົນແນະນຳໂຕກັນກ່ອນດີກວ່າ. ສະບາຍດີ ສະຫວັດດີຄັບ ຜົມ ອາຊິ ອະຊິລະວັດ ຫານທົງໄຊ ນະຄັບ Manager Director Bangkok Clinic ອຸດອນທານີ ຄັບ. ສະບາຍດີ ຂ້າພະເຈົ້າ ວິນລີ ວິລະວັນ ເນາະ ສິລະປິນ ແລະກະນັກສະແດງຈາກຄ້າຍກ້າວໜ້າ ເອັນເຕີເທນເມັນ. ໂດຍເນາະ ກ່ອນອື່ນເລີຍ ຫຼາຍຄົນອາດຊິງົງ ສອງໜຸ່ມຫຼໍ່ມາໂຄຈອນພົບກັນໄດ້ຈັ່ງໃດ? ດຽວເລົ່າໃຫ້ຟັງໜ້ອຍໜຶ່ງ ໄປຮູ້ຈັກສະໜິດກັນຈັ່ງໃດເນາະ ຈຶ່ງມາຮ່ວມລາຍການນຳກັນໃນມື້ນີ້? ໂອ້ ຕັ້ງແຕ່ພຸ້ນ ສະໄໝ ເອັມແມັກ. ສະໄໝໃດ? ສະໄໝໃດ? 10 ປີກ່ອນ 4-5 ປີກ່ອນນະ. 4-5 ປີກ່ອນ. ສະໄໝ 4-5 ປີກ່ອນ ແລ້ວກະໄດ້ມີໂອກາດໄປງານ ວ້າວ ແມັກກາຊີນ ເວລາໄປຮ້ອງເພງ ແລ້ວກະເພິ່ນກະແນະນຳມາ ເພາະວ່າຕອນກີ້ນາງເຮົາເປັນສິວນະ ແລ້ວກະຫາກໍເຂົ້າວົງການໃໝ່ໆແດ່ ແລ້ວກະບໍ່ໄດ້ຮູ້ເລື່ອງກ່ຽວກັບການດູແລຕົວເອງຫຍັງຊີ້ນະ ກະມີຄົນແນະນຳວ່າ ໄປຫາ Bangkok Clinic ແມ້ ແລ້ວກະມັນມີສາຂາຢູ່ອຸດອນ ໃກ້ໆບ້ານເຮົາເອງຊີ້ນະ ຂ້າມໄປແປັບດຽວ ກໍເລີຍໄປເຈີກັນນຳເພິ່ນນີ້ ແລ້ວຫຼັງຈາກນັ້ນກະດູແລກັນດີມາຕະຫຼອດ. ໃຊ່ ແລ້ວຕອນແລກຕ້ອງບອກກ່ອນວ່າຕອນແລກຄືຄວາມປະທັບໃຈຄືນ້ອງເປັນສິວ ແລ້ວເຮົາກໍຄືເໝືອນເຂົາກໍເຈັບມາເຍີະເນາະ ກໍໂດນແບບ ເໝືອນແບບການຮັກສາສິວທີ່ໄມ່ຖືກຕ້ອງຖືກວິທີ ເຮົາກໍບອກ ໂອເຄນ້ອງ ຖ້ານ້ອງຢາກຈະທຳ ດຽວພີ່ດູແລໃຫ້ ຖ້າມັນໄມ່ດີ ຫຼືມັນໄມ່ເຫັນຜົນອະ ນ້ອງໄມ່ຕ້ອງກັບມາຈ່າຍຕັງໃຫ້ພີ່ ນ້ອງກັບບ້ານໄປເລີຍ. ເອົາແບບທ້າພິສູດເລີຍ ບໍ່ເຊົາ ບໍ່ເອົາເງິນ ເພິ່ນວ່າເນາະ. ຈົນຕອນນີ້ກໍ 5 ປີກວ່າໆແລ້ວ ທີ່ແບບຮູ້ຈັກກັນ ແລ້ວກໍຖືວ່າເປັນນ້ອງທີ່ສະໜິດ ແລ້ວກໍນ້ອງທີ່ຮັກມາກອີກຄົນໜຶ່ງ ກໍດູແລກັນມານານນົມກາເລ. ແລ້ວຈຸດເລີ່ມຕົ້ນທີ່ວ່າອ້າຍວິນລີມາເຮັດນັ້ນນີ້ແມ່ນສິວເນາະ ແລ້ວໄດ້ເຮັດຫຍັງບໍ່? ກະມີດູແລເລື່ອງສິວເນາະ ເລື່ອງຜິວໜ້າ ທຣີດເມັນຕ່າງໆ ແລ້ວກະການ ເອີ້ນວ່າຫຍັງເກາະ ແບບວ່າ ເລເຊີ ເລເຊີ ປັບ ເຂົາເອີ້ນວ່າຫຍັງເກາະ ເຮົາມີເບບີ້ແຟັດຫຍັງເນາະ ເຮົາໃຊ້ຕຸ້ຍຫຍັງຊີ້ນະ ໂດຍ ມັນກໍຊ່ອຍໄດ້ຄືກັນ ເພາະວ່ານອກຈາກການແລ່ນ ອອກກຳລັງກາຍແລ້ວ ຄັນເຮົາມີໂຕນີ້ຊ່ວຍ ມັນກໍຊິຊ່ວຍໃຫ້ເຮົາແບບໄວຂຶ້ນຫຍັງຊີ້ນະ ມັນກໍຊ່ອຍ ແລ້ວກະ ຊັ້ນຖາມໃໝ່ ຍັງຫຍັງທີ່ບໍ່ໄດ້ເຮັດຢູ່ Bangkok Clinic ຊິຕອບງ່າຍກວ່າເນາະ. ກະຍັງຫຍັງບໍ່ໄດ້ເຮັດຫວາ ກະ ສັນຍະກຳເນາະ. ສັນຍະກຳ ໂດຍ ແບບຄ້າຍໆແບບທຸບໝົດເລີຍ ກະຍັງບໍ່ໄດ້ຂະໜາດນັ້ນ ນິດໆໜ້ອຍໆ ນັ້ນແຫຼະ ປັບໃຫ້ມັນເຂົ້າທີ່ເຂົ້າທາງ. ເວົ້າງ່າຍໆວ່າກະຖືວ່າຫຼາຍໆໂປຣແກຣມທີ່ໄດ້ລອງ. ໃຊ່ຄັບ. ອັນນີ້ກໍເໝືອນເປັນເທຣນເນີສ່ວນຕົວໃຫ້ກັບນ້ອງ ຄືທຸກຄັ້ງທີ່ເວລານ້ອງຈະມີງານ ຫຼືວ່ານ້ອງຈະອອກງານ ຫຼືວ່ານ້ອງຈະເປັນພຣີເຊັນເຕີ ນ້ອງກໍຈະບອກ ພີ່ອາຊິຄັບ ເນີ້ຍ ຜົມຈະຕ້ອງເປັນພຣີເຊັນເຕີ ຊ່ວຍດູແລໃຫ້ຜົມໜ່ອຍວ່າຜົມຈະຕ້ອງທຳຍັງໄງນະ ຊ່ວງເວລານີ້ ຈົນຜົມກໍໂອເຄ ດຽວທຳນີ້ໆໆນະ ເປັນໂປຣແກຣມນະຄັບ ດູແລຮັກສາສິວ ທຣີດເມັນເລເຊີ ເພື່ອໃຫ້ນ້ອງແບບໄດ້ຫາຍ ແລ້ວສຸດທ້າຍມັນກໍກາຍເປັນມາເລື້ອຍໆເລື້ອຍໆ ຈົນນ້ອງກໍເປັນພຣີເຊັນເຕີຫຼາຍຕົວ. ເອີ້ນເວົ້າງ່າຍໆວ່າຕິດອົກຕິດໃຈ ແລ້ວກໍໄປໃຊ້ບໍລິການຕະຫຼອດ. ໃຊ່ຄັບ. ເນາະ ແລ້ວສຳລັບພີ່ອາຊິນີ້ ຖືວ່າມາຮ່ວມລາຍການເຮົາເທື່ອແລ້ວນີ້ ໄດ້ຍິນວ່າ ເອີ້ນວ່າເປັນກະແສຕອບຮັບຈາກຄົນລາວນີ້ ຖືວ່າດີສົມຄວນເລີຍ. ໃຊ່ຄັບ ເຣີຍກວ່າ ໂອ້ໂຫ ຫຼັງຈາກທີ່ອອກໄປເມື່ອເທປທີ່ແລ້ວນະຄັບ ຫຼັງຈາກນັ້ນຄືມີຄົນທັກເຍີະມາກ ເພາະວ່າອາຊິກໍຢູ່ທີ່ຄລີນິກ ກໍບອກ ນີ້ໄດ້ດູລາຍການນະ ເຫັນລາຍການເນີ້ຍ ແບບເໝືອນແບບຢາກທຳອະໄລບ້າງ ຢາກຈະຄຸຍແບບເໝືອນແບບໃຫ້ເຂົາທຳອະໄລບ້າງ ກໍຈະບອກວ່າ ເນີ້ຍ ເຮົາມາດູກັນກ່ອນດີກວ່າວ່າຄຸນຕ້ອງການອະໄລ ຄຸນຕ້ອງການທີ່ຈະເອົາໃບໜ້າເນີ້ຍໄປໃຊ້ໃນງານແບບໄຫນ ຫຼືຢ່າງບາງຄົນເຂົາໄມ່ໄດ້ແບບເໝືອນແບບໄປອອກທີວີ ຫຼືໄປອອກກອງ ຫຼືໄປອອກລະຄອນ ບາງທີເຂົາກໍໄມ່ໄດ້ຕ້ອງການທີ່ຈະແບບໄປເສຍຕັງໃຫ້ມັນເຍີະ ເພື່ອທີ່ຈະໃຫ້ໜ້າເລັກ ຫຼືໜ້າລຽວ ຫຼືອະໄລມາກ ແຕ່ປັບໃຫ້ເພື່ອມັນເຂົ້າກັບເຂົາມາກກວ່າ ອະໄລຢ່າງເງີ້ຍຄັບ. ຄ້າຍໆວ່າ ຄືບ່ອນອື່ນເນາະ ລອງໄປລອງເນາະ ເຂົາກໍຊິບອກວ່າຂາຍຄອສເນາະ ເຮັດນັ້ນເຮັດນີ້ ແຕ່ນີ້ບໍ່ໄດ໋ ເຂົາຈະບອກວ່າທຳມະຊາດທີ່ສຸດ ເຮັດໄດ້ສ່ວນໃດເທົ່ານັ້ນທີ່ເຮົາສາມາດເຮັດໄດ້ ແລະເປັນຮູບໂຄງໜ້າເກົ່າເຮົາຫັ້ນນະ ບໍ່ໄດ້ແບບປັບ ບໍ່ໄດ້ແບບ ບໍ່ຍັດຍຽດຂາຍ. ບາງທີລູກຄ້າແອບງອນ ຄືຢາກທຳ ຄືຄິດມາແລ້ວວ່າຢາກຈະທຳ ແຕ່ບາງທີເຮົາບອກວ່າຄຸນໝໍຂອງເຮົາຈະຄ່ອນຂ້າງມີຈັນຍາບັນມາກ ຄຸນໝໍຈະບອກວ່າ ມັນທຳໄດ້ແຄ່ນີ້ແຫຼະ ມັນໂອເຄແລ້ວ ຜົມວ່າມັນສວຍແລ້ວມັນດູດີແລ້ວ ເພາະຖ້າເກີນໄປເນີ້ຍມັນຈະລົ້ນ ເພາະສຸດທ້າຍຄຸນໝໍກໍຈະບອກວ່າ ຖ້າມັນພາດມາ ຄຸນກໍໄມ່ໂທດຕົວເອງ ຄຸນກໍໂທດພວກເຮົາ ນີ້ຄືສິ່ງທີ່ຄຸນໝໍຄິດ ແລ້ວຫຼັງຈາກນັ້ນລູກຄ້າກໍຈະແອບງອນໆວ່າ ທຳໄມໄມ່ທຳໃຫ້ສັນ ກໍແອບໄປທຳທີ່ອື່ນມາ ກໍແອບໄປທຳທີ່ອື່ນມາ ສຸດທ້າຍກໍຈະເດີນເຂົ້າມາບອກວ່າ ພີ່ຄະ ແກ້ໃຫ້ໜູໜ່ອຍ. ອັນນີ້ກໍຄືແບບບໍ່ຢາກໃຫ້ມີຂໍ້ຜິດພາດເນາະ ຢາກເອົາແບບວ່າຮັກສາໂຄງໜ້າເກົ່າ ແຕ່ວ່າງາມຂຶ້ນ ວ່າຊີ້ ຊະ. ແລ້ວສຳລັບລູລີກັບເອື້ອຍເສືອຜິງນີ້ ເຮັດຫຍັງຈັ່ງຊິງາມ ຈັ່ງຊິຫຼໍ່ເລີຍ? ເຮີ້ຍ ຈິງໆ ດູດີແລ້ວ ເອົາຈິງໆ ຄືດູດີແລ້ວ ແຕ່ວ່າໄປສອຍມາແລ້ວ ໄປສອຍມາແລ້ວ ໄປສອຍມາໂປຣແກຣມໜຶ່ງແລ້ວເນາະ. ຄືເສືອຜິງຖືວ່າເປັນແບບ ຫຼັງຈາກທີ່ສຳພາດກັນວັນນັ້ນເນາະ ແລ້ວບອກເສີ່ຍຜິງໄປດູໂປຣແກຣມນີ້ໄໝ ເປັນໂປຣແກຣມທີ່ອັລທຣາ ເປັນໂປຣແກຣມທີ່ເວີກທີ່ສຸດແລ້ວ ໄມ່ເຈັບຕົວ ໄມ່ທຳອະໄລເລີຍ ເປັນການທຳເລເຊີຍົກກະຊັບໃບໜ້າ ເສີ່ຍຜິງໄປສອຍມາແຄ່ນັ້ນແຫຼະ. ເຈັບ ເວົ້າງ່າຍໆເລີຍວ່າ ຫຼັງຈາກມື້ສຳພາດແລ້ວປຶບເນາະ ອາທິດຕໍ່ມາເສີ່ຍຜິງໄປເລີຍເນາະ ອ້າຍອາທິດເຫັນຢືນຢູ່ໜ້າເຄົາເຕີ ສະບາຍດີ. ຮຽບຮ້ອຍ ໄວເລີຍ ໄວ. ຕ້ອງບອກເລີຍວ່າຕອນທີ່ເຂົ້າໄປບັນຍາກາດມັນດູໄມ່ໃຊ່ເໝືອນຄລີນິກເນາະ ມັນເໝືອນເຂົ້າໄປແລ້ວມັນເປັນບ້ານ ເປັນແບບອະໄລຢ່າງເງີ້ຍ ໃຊ່ຄັບ. ເພິ່ນກໍຖືວ່າບໍລິການດີ. ໃຊ່ຄັບ ກໍເຖິງບອກວ່າບາງທີເຮົາໃຫ້ຄວາມຣຽວ ຫຼືໃຫ້ຄວາມຈິງໃຈກັບລູກຄ້າ ກໍເລີຍທຳໃຫ້ລູກຄ້າ ຫຼືວ່າຫຼາຍໆຄົນທີ່ເຂົ້າໄປຮູ້ສຶກສະບາຍໃຈ ຮູ້ສຶກໄມ່ຍັດຢຽດຄອ ຮູ້ສຶກທຳໃຫ້ແບບ ເຮີ້ຍ ฉัນທຳແລ້ວມັນປະສົບຄວາມສຳເລັດຈິງໆ ອະໄລຢ່າງເງີ້ຍຄັບ. ແບບ ເອີຍ ສິວຜິງ ຖາມກ່ອນນີ້ ເຈັບບໍ່ໄປເຮັດນີ້? ໂດຍແນ່ນອນວ່າ ເວົ້າເລື່ອງວ່າເຈັບບໍ່ ມັນກໍບໍ່ເຖິງຂັ້ນກັບວ່າເຈັບຈົນອົດບໍ່ໄດ້ ມັນກໍແບບມີຈິດໆໜ້ອຍໜຶ່ງ ແຕ່ສຳລັບຜູ້ໃດທີ່ແບບວ່າອາດຈະຢ້ານເນາະ ຢ້ານໃນເລື່ອງຂອງການທີ່ວ່າຜ່າຕັດ ຫຼືວ່າໃສ່ເຂັມຫຍັງຕ່າງໆ ອັນນີ້ກໍຖືວ່າເປັນອີກໜຶ່ງທາງເລືອກທີ່ໜ້າສົນໃຈ. ໃຊ່ເນາະ ຄວາມງາມເຈັບນີ້ບໍ່ເປັນຫຍັງ. ໃຊ່ ເພາະຜົມຈະບອກໄປ ຜົມຈະບອກທຸກຄົນວ່າ ຖ້າສົມມຸດທຳແລ້ວກົວເຈັບ ເຮົາຕ້ອງມອງເຖິງຜົນລັບ. ຖ້າເຮົາມອງເຖິງຜົນລັບວ່າເຮົາທຳແລ້ວມັນສວຍ ເຮົາທຳແລ້ວມັນປະສົບຄວາມສຳເລັດໃນໜ້າທີ່ການງານ ຄຸນຈະລືມຄວາມເຈັບໄປໝົດເລີຍ. ແມ່ນ ແລ້ວກໍຢາກເຮັດອີກເດ້ບາດນີ້. ບໍ່ຫຼາບ ເຈັບບໍ່ຈຳ. ເໝືອນກັບນ້ອງວິນລີ້ ບາງທີເມື່ອກ່ອນນ້ອງຈະໄປໂດຍທີ່ຜົມໄມ່ຢູ່ຄລີນິກກໍຈະໄມ່ກ້າເຂົ້າ ທຸກວັນນີ້ຄືຜົມໄມ່ຢູ່ຄລີນິກກໍໄປເອງເລີຍ ທຳເອງທຸກຢ່າງໄດ້ໝົດເລີຍ. ໂດຍ ແລ້ວວິນລີ້ປະທັບໃຈອີ່ຫຍັງໃນຄລີນິກຂອງເພິ່ນເນາະ? ໂອ້ ດູແລກັນມາຕັ້ງແຕ່ພຸ້ນ ສະໄໝນັ້ນນະ ຈົນຮອດສະໄໝນີ້ກະຄືເກົ່າ ທຸກຢ່າງຄືເກົ່າໝົດເລີຍ ດູແລດີແຮງ ແລ້ວກະເຮົາເອີ້ນຫຍັງເກາະ ໄປຍາມໃດກໍໄດ້ ແລ້ວກະເພິ່ນພ້ອມດູແລຮັກສາໃຫ້ເຮົານະ ບໍ່ວ່າໜ້າເຮົາແບບ ລາງເທື່ອເຮົາແບບບໍ່ໄດ້ພັກຜ່ອນ ຜູ້ຊາຍເນາະ ບາງເທື່ອແບບເມື່ອຍ ຖ່າຍງານ ບາງເທື່ອລືມລ້າງໜ້ານອນ. ມີໂມເມັນແບບນີ້ ມີ ແບບນອນເລີຍ ຂຶ້ນມາເອົາໜ້າເປັນສິວຊີ້ນະ ແລ້ວບາດນີ້ເຮົາກໍຕ້ອງໄປໃຫ້ເພິ່ນດູແລ ແລ້ວເພິ່ນກໍຈັດການໃຫ້ເຮົາແຫຼະ ເພື່ອວ່າມັນຈະດີກັບຊ່າງຕັ້ງໜ້າ ດີກັບຄົນເຮັດວຽກເບື້ອງຫຼັງນຳນະ ແມ່ນ ຄັນເຮົາມີແບບວ່າໃບໜ້າທີ່ແບບວ່າສຸຂະພາບດີ ມັນເຮັດໃຫ້ການເຮັດວຽກມັນງ່າຍຂຶ້ນຈັ່ງຊີ້ ເພິ່ນຊ່ອຍໄດ້ຫຼາຍເລີຍ. ແລ້ວ ຂະໜາດຕອນທີ່ນ້ອງຢູ່ກຸງເທບນະຄັບ ບາງທີນ້ອງແບບໄປຮຽນທີ່ກຸງເທບ ໄປຮຽນ acting ເງີ້ຍ ຂັບລົດໄປຮັບ ຂັບລົດໄປສົ່ງ ໄປທຳກັບຂ້າວກິນທີ່ຄອນໂດກັນ ອະໄລຢ່າງເງີ້ຍ ຄືສະໜິດກັນມາກຈິງໆ. ເຈົ້າ ແລ້ວຢາກຮູ້ວ່າຊ່ວງໄລຍະນີ້ມີໂປຣໂມຊັນຫຍັງບໍ່ໃຫ້ກັບສຳລັບລູກຄ້າທີ່ວ່າຢາກໄປ? ครับ และสำหรับใครที่อยากจะหาโปรโมชั่นดีๆ นะครับ ซึ่งตอนนี้โปรโมชั่นของคลินิกเรามีเยอะมาก แต่สำหรับโปรโมชั่นหรือว่าทีเด็ดสำหรับรายการนี้เท่านั้นนะครับ 20 ท่านแรกแคปหน้าจอนะครับ แล้วก็เดี๋ยวส่งไปทางอินบ็อกซ์ของ Facebook Bangkok Clinic อุดรธานีนะครับ ในเพจ แล้วเดี๋ยวไปรับรางวัลครับ มูลค่า 5,000 บาทนะครับ เป็นกิฟต์วอเชอร์ครับผม. ຮີບແຄປເລີຍ ຮີບແຄປ. ສະແດງວ່າລຸລີເຮົາສອງຄົນໄດ້ປຽບລະ ເພາະມື້ອັດລາຍການເຮົາຮູ້ກ່ອນໝູ່ເດ້ ແຄປເລີຍ ສົ່ງເລີຍ ບອກທີມງານເອົາກ້ອງມາຖ່າຍ ແຄປຖ່າຍເນາະ ນີ້ກໍຖືວ່າເປັນອີກໜຶ່ງຢ່າງທີ່ມອບໃຫ້ກັບລູກຄ້າຂອງຝັ່ງລາວເນາະ ທີ່ວ່າຮັບຊົມລາຍການເຮົາຢູ່ ຕ້ອງຮີບສົ່ງໄວໆ ເພາະວ່າເອົາແຕ່ 20 ຄົນທຳອິດເທົ່ານັ້ນ. ໃຊ່ຄັບ ເນາະ ແລ້ວຖ້າສົມມຸດວ່າບາງຄົນທີ່ຕັດສິນໃຈບໍ່ຖືກວ່າ ເອະ ຢາກຈະໄປເຮັດຫຍັງອີ່ຫຍັງຈັ່ງໃດ ໃນຕອນນີ້ເຮົາມີອີ່ຫຍັງທີ່ຢາກຈະແນະນຳ ຫຼືໂປຣແກຣມພິເສດຫຍັງຢາກແນະນຳ? ຄັບ ຈິງໆ ມັນກໍມີຫຼາຍຢ່າງເນາະ ຄືຢ່າງຄລີນິກຄອບເວີມາກ ມີທັງສັນຍະກຳ ຈະມູກ ຕາ ປາກ ນະຄັບຜົມ ແລ້ວກໍມີພວກທຣີດເມັນເລເຊີນະຄັບ ແລ້ວກໍມີພວກໂບທັອກ ຟິລເລີ ຮ້ອຍໄໝ ຄືແທບຈະຄົບວົງຈອນເລີຍ ເຫຼືອແຄ່ຜ່າຕັດໃຫຍ່ໆ ທີ່ເຮົາຍັງໄມ່ມີ ສະນັ້ນ ຖ້າໃຄຢາກຈະທຳກໍສາມາດເຂົ້າໄປປຶກສາໄດ້ ຫຼືໂທໄປໄດ້ນະຄັບ ສາມາດໂທໄປທາງ LINE ກໍໄດ້ ໂທໄປທາງ Facebook ກໍໄດ້ນະຄັບ ເພາະວ່າຢ່າງບາງທີຢູ່ຂ້າມປະເທດອາດຈະຕິດຕໍ່ທາງເບີໂທລະສັບລຳບາກ ກໍສາມາດຕິດຕໍ່ໄດ້ຄັບ. ເນາະ ສຳລັບຄົນທີ່ວ່າຢູ່ໄກເນາະ ບາງເທື່ອໄປແລ້ວລູກຄ້າເຕັມ ບາງເທື່ອ ໃຊ່ຄັບ ເພາະວ່າຢ່າງບາງທີມັນຈະມີຊ່ວງໜຶ່ງທີ່ລູກຄ້າຄ່ອນຂ້າງແໜ້ນມາກ ເຮົາຈະໃຫ້ບຸກຄິວເພື່ອເຂົ້າໄປນະຄັບ ຊຶ່ງເພື່ອສະດວກໃນການທີ່ຈະເຂົ້າໄປຮັບບໍລິການ ກໍອາດຈະມີການບຸກຄິວ ຫຼືຈອງເວລາໄປລ່ວງໜ້າກ່ອນນະຄັບຜົມ ຈະໄດ້ສະດວກຕໍ່ເວລາເຮົາຂ້າມໄປເຖິງ ເຮົາຈະໄດ້ເຂົ້າໄປທຳໜ້າ ແລ້ວກໍໄດ້ໄປຊັອບປິງດ້ວຍ ອະໄລຢ່າງເງີ້ຍຄັບ. ເພື່ອວ່າເວລາຊິໄດ້ຕົງກັນ ແລ້ວກໍຊິໄດ້ແບບວ່າບໍ່ເສຍເວລາເນາະ ເພິ່ນກໍຖືວ່າບໍລິການດີ ແລ້ວກໍເອີ້ນວ່າ ພໍແຕ່ໄປຮອດນີ້ເພິ່ນກໍຍ່າງມາຫາໂລດໄດ໋ ສະບາຍດີ ຕ້ອງການຫຍັງບໍ່ ເອົານ້ຳເອົາຫຍັງມາໃຫ້ກິນເລີຍເນາະ. ແລະສຳລັບລຸງບິນລີ້ເຮົາຢາກຈະມີຫຍັງຝາກເຖິງຜູ້ທີ່ຍັງບໍ່ກ້າທີ່ຈະຕັດສິນໃຈໃນການເບິ່ງແຍງໂຕເອງ ແລ້ວກໍລວມໄປເຖິງຜົນງານໃນປັດຈຸບັນນີ້ນຳ? ໂດຍ ສຳລັບບິນລີ້ເອງ ຝາກໃຫ້ທຸກຄົນເນາະ ໃຜທີ່ວ່າມີບັນຫາເລື່ອງສິວບໍ່ ຫຼືວ່າມີບັນຫາເລື່ອງຜິວໜ້າຈັ່ງຊີ້ນະ ເຂົ້າມາປຶກສາທີ່ Bangkok Clinic ໄດ້ເລີຍ ໃກ້ໆນີ້ເອງເນາະ ໄປອຸດອນພວກເຮົາກໍໄປຕະຫຼອດຢູ່ແລ້ວເນາະ ແລ້ວກໍພວກເຮົາຂີ່ແວະເຂົ້າມາເລີຍເນາະ ຢູ່ Bangkok Clinic ເພິ່ນຈະໃຫ້ການແນະນຳຢ່າງເປັນແບບຄອບຄົວເລີຍ ຄືກັນກັບບິນລີ້ເນາະ ແລ້ວກໍບິນລີ້ເຊື່ອວ່າທຸກຄົນກໍຊິປະທັບໃຈຄືກັນກັບບິນລີ້ ແລ້ວກໍຜົນງານລ່າສຸດກໍແມ່ນເປັນພຣີເຊັນເຕີຂອງ Note 9 ເຈົ້າ Samsung Galaxy Note 9 ແລ້ວກໍໄວໆນີ້ຈະໄປເດີນແບບຢູ່ທີ່ສຸຣາບາຍາເນາະ ອິນໂດເນເຊຍ. ເຈົ້າ ຈັ່ງໃດກໍຝາກຕິດຕາມຜົນງານຂອງວິນລີແດ່ເດີ. ເຈົ້າ ໂກອິນເຕີກັນເລີຍ. ເອົາເປັນວ່າສຳລັບໃນມື້ນີ້ຕ້ອງຂໍຂອບໃຈທັງສອງໜຸ່ມເນາະ ອາລົມດີເພິ່ນວ່າ ທີ່ມາຮ່ວມໃນລາຍການເຮົາ ແລ້ວກໍໄດ້ມາບອກກ່ຽວກັບເລື່ອງຂອງເຄັດລັບການເບິ່ງແຍງຕົວເອງເນາະ. ຂອບໃຈຫຼາຍໆ. ຂອບໃຈ. ຂອບຄຸນຄັບ. ແລະນີ້ກໍຖືວ່າເປັນທັງໝົດໃນລາຍການນີ້ ຫວັງວ່າຈະຖືກໃຈກັບທ່ານຜູ້ຊົມ ບໍ່ວ່າຈະເປັນເຄັດລັບກ່ຽວກັບເລື່ອງຂອງການເບິ່ງແຍງຕົວເອງຂອງບັນດາເຫຼົ່າເຊເລບຣິຕີເນາະ ແລະກໍເປັນການຮັກສາສຸຂະພາບ ແລະຄວາມງາມພ້ອມ. ເຈົ້າ ແລະມື້ນີ້ເຮົາກໍໂອ້ລົມຈົນເບິ່ງວ່າໂມງ ເລີຍເວລາ ເລີຍເວລາອີ່ຫຼີ ມ່ວນ ແລະກໍໂອ້ລົມໃຫ້ກັບທ່ານຜູ້ຊົມໄດ້ເບິ່ງວ່າມີຫຼາກຫຼາຍຢ່າງໃຫ້ທ່ານ. ເຈົ້າ ແລະກ່ອນຈະຈາກລາກັນໄປໃນມື້ນີ້ ເຮົາກໍຂໍຂອບໃຈຊຸດພິທີກອນຊາຍ ເມນໂຟນເດີ ແລະນອກຈາກນີ້ຂໍຂອບໃຈຊຸດພິທີກອນຍິງເນາະ ຈາກຮ້ານວັນນາຜ້າໄໝ ແລະຂາດບໍ່ໄດ້ຄືສະຖານທີ່ຖ່າຍທຳງາມໆແບບນີ້ຈາກທາງເລີທັດຫຼວງດໍ ບາຍ ດີວາລີນັ້ນເອງ. ແລະສຳລັບໃນມື້ນີ້ໝົດເວລາອີ່ຫຼີກັນແລ້ວເນາະ. ໃນອາທິດໜ້າພົບກັບລາຍການຂອງພວກເຮົາໄດ້ໃໝ່. ສຳລັບຕອນນີ້ພິທີກອນທັງສອງ ແລະທີມງານ The Beauty ຂໍລາກັນໄປກ່ອນ. ສະບາຍດີ.